ມາຍສູງຄ່າ, ມື້ນີ້ເປັນວັນທີ 28 ເດືອນທັນວາ 8 ປີ 2026 ໃນຕອນນີ້ຂ່າວສາຍໝໍຂອມມີຂ່າວສາມຕອນເຕມາເປີນເຜົາຄ່າ. ກ່ອນຕັ້ງເປີນໃນເດກໍ ເຮົາຄາມາຖ້ວມດ້ວຍຂ່າວໂຫໃນຄ່າ. ກໍ່ຊຶກ PNLA ອ່ອນເອົາມົ້ງຫໍເຮືອນ ໂຮມກວນ 78 ກໍ ຍອມໂຕຈູ RCSS SSA ແລະ ຜູ້ມີປຸນພອນຕອນເງິນໜຶ່ງກໍໄຫຼໃນ 500,000 ປຽ. ເມື່ອວັນທີ 27 ເດືອນທັນວາ 8 ປີ 2026 ເດືອນ 9 ໃໝ່ 14 ຄ່ຳ ປີໄທ 2120 ນີ້ ວັນພັດ ກໍ່ຊຶກກໍ່ຫານ ຕັບຊຶກປົດປ່ອຍເຈີດຈາດປະໂອ PNLO PNLA ອ່ອນເອົາລູກລ້າງນາງເມ ໂຮມຮຽງກົນ 78 ກໍ ປາຍມາຈູຕັບຊຶກຈຶ່ງໄຕ້ RCSS SSA ໃນເຈວຽງໝອກໄໝ ເມືອງໃຕ້ປອດຈານໃນຢູ່ຍາວ. ຝ່າຍຕ້າງຜູ້ມີປຸນພອນຕັບຊຶກຈຶ່ງໄຕ້ RCSS SSA ໄລ່ໂຫມໂຈມຮັບຕອນ ໂດຍເຖິງດີງາມເສ ມອບອັບປັນເງິນຕອງ ໜຶ່ງກໍໄຫຼໃນ 500,000 ປຽ ຕາ 78 ກໍ ແລະ ໄລ່ໝອກລັດຂໍ້ຄວາມປັນແຮງໃຈ ຖາມກາງໃຈເຈີເຂົາ ເຕໄຄສືບຢູ່ເຊົາກວ່າ ຈຶ່ງຫືເຈມເຈີໃນ. ຜູ້ມີປຸນພອນຕັບຊຶກຈຶ່ງໄຕ້ RCSS SSA ເຈົ້າໜຶ່ງ ລັດແນວ່າ ຢູ່ດີມຸກຈຸມໄລ່ຮັບຕອນເສ ມອບປັນເງິນຕອງໜຶ່ງກໍໄຫຼໃນ 500,000 ປຽ ທັງໝົດ 78 ກໍ ໃນກໍ່ຊຶກ PNLA ໂຮມປ້າເຈີອັນເປັນລູກລ້າງນາງເມເຂົາ ຕ້ອງຖາມປ້າກາງໃຈເຂົາ ເຕໄຄເຮັດສັງ ຈຶ່ງຫືເຈມເຈີໃນ ໄລ່ຂໍ້ຕອບວ່າ ເຕໄຄເມືອຢູ່ເຮືອນເສ ເຮັດການຫາກິນລ້ຽງຕ້ອງກວ່າກ້ວຍໃນເຍົາ. ຊຶກແຕ່ອຳໄຄເຮັດຈຸ້ມໄຫຼເຍົາໃນ ແລະ ຝ່າຍຕ້າງ RCSS ໃນກໍໄລ່ປ່ອຍເມືອ ຈອມໜັງກາງໃຈເຂົາຕຸກຍ້ອນນັ້ນ ລັດແນໜັງໃນ. ປົນມາເມື່ອພວງຈຸ້ມລຸກພື້ນ ແລະ ຊຶກມານເປັນປາງຕຶກກັນ ປອດເຈວຽງສີແສງນັ້ນກໍມີພີ່ນ້ອງເຈົ້າຄືກຳນຳເປັນພີ່ນ້ອງປະໂອ ໄລ່ປາຍເພປາງຕຶກຊຶກເສືອເສ ເຂົ້າມາຢູ່ໃນໜ້າທີ່ກຸ້ມກຳຕັບຊຶກຈຶ່ງໄຕ້ RCSS SSA ຕັ້ງນຳ ຝ່າຍຜູ້ມີປຸນພອນໃນມຸກຈຸ້ມກໍໄລ່ຮັບຕອນ ແລະ ໂດຍເຖິງປັນລອງຢູ່ສ້າງກິນເຊົາ ຈື່ເຂົ້າມາຢູ່ຍາວ. ຂໍ້ມູນຕອນນີ້ ຄາລິເປັນມາທີ່ຫ້ອງການຂ່າວໄຕ້ຟຣີດອມຕາງໄວ້ຄ່າ. ອໍຄ່າ ພີ່ນ້ອງຄ່າ ຮັບຖອມຂ່າວເງົາໂຫໃນເຍົາຫັນເຖິງຈຶ່ງຫືພວງໃນຂະເນາະ ກໍພັນຕັ້ງຫັນເຖິງມາເລີຍຄ່າ. ລູກດີຂ່າວເງົາໂຫໃນເສແລ ກຳໃນເຮົາຄາມາຖອມດ້ວຍຂ່າວເງົາແທງຕອນໜຶ່ງຄ່າ. ມື້ລຽວໃນຕັ້ງເປັນໂຄວິດ-19 ມາທຽງເຍົາ ເຮັດຈັ່ງໃດຄະອໍເນາະ? ໃນເດືອນທັນວາ 8 ໃນຂະນະໂຄວິດ-19 ແຜ່ລາມທຽງແຮງຄະ ໄລ່ຮູ້ວ່າມີຄົນຕິດຈັບເຍົາ 50,000 ກໍ. ເມື່ອວັນທີ 27 ເດືອນທັນວາ 8 ປີ 2026 ໃນມີຂ່າວເງົາອອກມາວ່າ ຢູ່ທີ່ຫ້ອງການຝ່າຍປ້າຍຢູ່ຫຼີ ໄລ່ອອກມາເປີນເຜົາກ່ຽວເລື່ອງສາຍງານເງົາລາຍ ຕັ້ງເປັນໂຄວິດ-19 ຕັ້ງເອົາວັນທີ 1 ຕໍ່ເຖິງວັນທີ 27 ເດືອນທັນວາ 8 ປີ 2026 ໃນ ພົບທົບຫັນຄົນເປັນ ແລະ ຄົນຮູ້ສິ່ງສາຍໃຈໃນເພີ່ມຂຶ້ນໃນຄ່າ. ກໍເປີນນັ້ນແລະ ປັນຝາກເຕືອນເຖິງປັນຄົນບ້ານຄົນເມືອງໃຫ້ໄລ່ເຕີຝາກສະຕິໂດຍລ້ອມໂຕເຈົ້າເກົ່າ ຫັງໃຜມັນເປິງລົງມາໃນແຕ່ກໍ ຄົນອາຍຸໃຫຍ່ ຄົນອັນມີໄວ້ຕັ້ງເປັນຈັບໂຕ ໄລ່ເຈີໃນໃນຄ່າອໍ. ເຮົາມາດ້ວຍລອງຕັ້ງລາຍໂຫຍ່ອຍມັນເນາະ ນັບຕັ້ງເອົາວັນທີ 1 ເຖິງ 27 ເດືອນທັນວາ 8 ໃນ ຄົນຕິດຈັບເຊື້ອແມງມີ 49,331 ກໍ ຄົນອັນຮູ້ສິ່ງສາຍໃຈກວ່າມີແປດກໍ ວ່າໃນຄ່າ. ດອກລາຍແຫ່ກັງໂຕເຈົ້າເກົ່າ ຂໍ້ທີໜຶ່ງ ໃສ່ປັນຜ້າຕົ້ມສົບຂະເນາະ ໜ້າກາກໃນຂະນະ ເມື່ອພ້ອງທີ່ພີ່ນ້ອງເຮົາເຂົາທີ່ກວ່າຕັ້ງນອກ ເຮັດຈັ່ງໃດຂະເນາະ ໃຫ້ໃສ່ປັນຜ້າຕົ້ມສົບຢູ່ຕາເສ. ຂໍ້ທີສອງໃນກໍໃສ່ປັນຜ້າຕົ້ມສົບກຳຫຼຽວຂະເນາະ ເມື່ອວ່າເຈົ້າເກົ່ານັ້ນຢູ່ອຳຫຼີ ເຮັດຈັ່ງໃດປ້າຂະນະ ເປີດຕາແຫ່ກັງໜັງເຫີເຈີແມງໃນເຕັມແຜ່. ອັນນີ້ກໍແຄ່ມີທີ່ປອງຄວາມໝາຍວ່າ ເມື່ອເຈົ້າເກົ່າອຳໄປເປັນນັ້ນກໍຂັດໃຈໃສ່ປັນຜ້າຕົ້ມສົບໜັງເຫີເຕັມຕິດຈັບເຈີແມງທີ່ເປີນມາ. ເມື່ອຮູ້ວ່າເຈົ້າເກົ່າເປັນໃນກໍໃຫ້ໄດ້ໃສ່ກຳຫຼຽວເໝືອນກັນ ໜັງເຫີມັນເຕັມແຜ່ປັນຄົນໃນເຮືອນວ່າ ຄົນຮິມຈຳວ່າເຈີໃນ. ຂໍ້ທີສາມຄ່າ ໃກ້ໆລ້າງມືປັນ. ຂໍ້ທີສີ່ໃນກໍເງື້ອງລອງກວ່າ ເຕີໜ້າ ສີຕາ ຂູໜັງ ຄອກຂູໜັງ ແລ້ວກໍຢິບຈອມສົບເຈີໃນໃນອໍ. ຂໍ້ທີຫ້າຄ່າ ໃຫ້ໄດ້ຢູ່ຫ່າງໄກເປີນທີ່ເອມັນໃນ 2 ເມດຄ່າ. ຍອກກໍບໍ່ເປັນໄລໃນເງີ້ ຢ່າໄປກວາໃນແກ່ ຄົນອັນນຳແຮງນະ ອາລາ ເຮັດຈັ່ງໃດຄະອໍ. ສັງຮົບທົບຫັນວ່າ ເຈົ້າເກົ່າໃນອຳຢູ່ລີ ລຽບໄດ້ເປັນຍາວເອ ໃນກໍໃຫ້ໄລກວດທັດດ້ວຍ ATK ນັ້ນກຳຫຼຽວໃນຄະ. ຂໍ້ມູນຕອນໃນຄະ ລິບພິມມາທີ່ຫ້ອງການຂ່າວປາຍຢູ່ລີ ຕາງໄວ້ໃນຄະອໍ. ອັນນີ້ກໍໄວ້ເມົາໝາງອຳໄລຄະເນາະ ຖ້າວ່າມັນຫາຍແລ້ວ ຊ້ຳອຳຫາຍໝົດໃນຄະເນາະ ຍັງຕຶກມີຢູ່ໃນຄະ. ລູກຕີຂ່າວງາໂຫໃນເສແລ ກຳໄດ້ມາຖອມດ້ວຍຂ່າວແທງໂຫໜຶ່ງຄະ. ກວນສອງກໍຜົວເມອອນກັນກວ່າເຮັດໄວ້ 10 ປີ ວ່າ ລື່ນສຸດກໍຖືກຍາດທີ່ຍັບກຸມໂຕ ເມື່ອວັນທີ 27 ເດືອນທັນວາ 8 ປີ 2026 ໃນມີຂ່າວງາວອອກມາວ່າ ຜູ້ມີປົນພອນໂຮງຜະລິດ ຍອນນຳຄະ ຜູ້ມີປົນພອນຝ່າຍພອງງາມ ທີ່ເຈເວງລານສັກ ເຈດອນ ອຸໄທທານີ ໄລ່ຕິຍອບກຸມໂຕ ສອງກໍຜົວເມເປັນຊາວໄທ ແລະ ຄົນຢານເມືອງ ເປັນຄົນເມືອງໂຮມຕຸມ ສົ່ງກວ່າທີ່ໂຮງຜະລິດລານສັກ ເປີຕາປັນຕົດຕາມຕາງຜິດກວ່າ ໃນຕາງຜິດທີ່ວ່າປັນຂໍ້ມູນອັນຕຸອັນປອມມັນຕໍ່ເຈົ້າໜ້າທີ່ເຂົາ ແນ່ນອນ ວາຍຫຼັງເສ ຢືນຍ້ອນຕາເຕເຮັດວັດໂຫສູນ ວັດ 10 ປີໃນຄະ. ອັນເປັນກຽມຜູ້ກວນເຈເວງລານສັກໃນກໍລາດໃນວ່າ ຄົນຊາຍໃນເປັນຄົນຢານເມືອງ ເປັນຄົນເມືອງໂຮມຕຸມຄະ ມີໄວ້ປັບຄາເມືອງພາສປອດຍາວໃນເນາະ ກ້ວຍກະວ່າສຳມາລາເຕເຈົ້າໜ້າທີ່ວ່າເປັນຄົນອຳມີວັດໄວສັງ ຍ້ອນເຮັດໄວ້ 10 ປີນັ້ນນະເນາະ. ຕາງໄທເຂົາແທ້ກໍໄດ້ຮ້ອງວ່າ ບຸກຄົນໄມ່ມີສະຖານະທາງທະບຽນນະຄະ. ຕາໄດ້ເຮັດໄວ້ 10 ປີໄລໃນກໍໄດ້ເປັນຄົນທີ່ ບໍ່ລະຊື່ໆກໍເປັນຄົນຫ້າມເມືອງ ເປັນຄົນທີ່ອຳຮູ້ວ່າເປັນຄົນເມືອງໃດໃນເນາະ. ຕາງໄທເຂົາໄດ້ຮ້ອງວ່າເປັນຄົນໄຮ້ລັດ ໄຮ້ສັນຊາດ ເປັນຄົນມີເມືອງ ມີວັດ ມີໄຫວ ມາລາດໃນເຈົ້າໜ້າທີ່ເຂົາຈັ່ງນັ້ນ. ເຮຍກໍລາດວ່າຢູ່ໄວ້ທີ່ໃນເມືອງໄທໃນເຂົ້າຕາຫຶງ 30 ປີແລ້ວ ຈັ່ງໃດອໍ. ເຮຍກໍອອນໜ້າທີ່ເຂົາໄດ້ມາໃນ ແລະກໍໄດ້ຮັບຂໍ້ແນະນຳທີ່ຄອມພານີຝ່າຍໝາຍມີ ຕີໜຶ່ງ ເຮັດຈັ່ງໃດເນາະ. ຕາງຝ່າຍເຈົ້າໜ້າທີ່ເຂົາໃນກໍໄດ້ກວດທັດເສຍ ກໍໄດ້ຂັບເຄື່ອງການກວ່າ ຈຳໜັງພັກເປິງໝາຍມີວັນເມືອງມີຄະ. ກໍເປັນແມ່ນາງເປັນຊາວໄທ ອາຍຸໄດ້ 52 ປີໃນກໍຍອມຮັບວ່າ ໄດ້ຕິດຕໍ່ກັບສືບຕາງຝ່າຍຜູ້ຕາງໜ້າກ້ອນໜຶ່ງຕາງເຮືອນສີຟ້າ ເປີຕາເຮັດວັດປັນ ກໍເປັນຜົວອັນຢູ່ຈ້ອມກັນມາເຂົ້າຕາງຫຶງ 3 ປີ. ຍ້ອນກໍເປີວ່າວັດແຫ່ງການອັນເກົ່ານັ້ນອາຍຸມັນໝົດແລ້ວ ອຳຈັ່ງຕໍ່ໄດ້ແລ້ວ ເຮັດໃດນັ້ນນະ. ກຳໃນຕາງຝ່າຍຜູ້ຕາງໜ້າເຊເນໃນກໍໄດ້ຮັບປາກວ່າໄດ້ຊ່ອຍຂັບເຄື່ອງປັນ ກ້ວຍກະວ່າໄດ້ປັນຄ່າມັນໃນ 50,000 ວາດຄະ ໄດ້ຈ່າຍໄວ້ລ່ວງໜ້າ 15,000 ວາດ ເຮັດຈັ່ງໃດອໍ. ກ້ວຍກະວ່າວາຍຫຼັງເສເປັນຈັ່ງໃດແລ້ວກໍຕິດຕໍ່ກັບສືບຫາຜູ້ຕາງໜ້າກ້ອນນັ້ນອຳໄດ້ແລ້ວໃນອໍ. ຂໍ້ມູນຕອນນີ້ກໍຄາລິປີມາທີ່ຫ້ອງການຂ່າວ ວອກພອຍຕາງໄວ້ໃນຄະອໍ. ອໍຄະ ພີ່ນ້ອງເຮົາເຂົາ ຖອມຂ່າວງາວໂຫດແນວຫັນເຖິງຈຶ່ງພວກໃນກະເນາະ ກໍພັນຕັກຫັນເຖິງມາຫຼາຍ ເຮັດຈັ່ງໃດນະ. ມື້ຫຼຽວໃນກ່ຽວກັບໄອ້ລອງວອດໄຫວໃນ ເปิ้ນມີລອງແຂງໆ ກວດທັດແຮງ ເຮັດຈັ່ງໃດຄະເນາະ. ກໍໃຄ່ຍ້ອນແນະນຳວ່າ ຖອມຂ່າວຖອມງາວກັນນຳໆ ຄະເນາະ ພີ່ນ້ອງເຮົາຄະ. ບາງເທື່ອກໍຖອມຢູ່ດາເສເນາະ ພີ່ນ້ອງເນາະ ມັນເຈີພີ່ນ້ອງເຮົາເຂົາໄດ້ນະ. ບາງກໍຊ້ຳອຳຖອມມາແນ່ເນາະ ບາງເທື່ອຖອມວ່າສັງວ່າຈັ່ງໃດກໍຮູ້ເງົາລາຍນັ້ນກັນນະ ເພາະວ່າເຮົາກຳມາໂດຍພ້ອມຢ່າງໜຶ່ງກໍເปิ้ນກໍທັດແຮງຈັ່ງໜັງວັນແລ້ວຄະ. ຍິນຊົມກູກໍທີ່ຮັບຖອມປັນແຮງຄະ ຍ້ອນໃຫ້ຢູ່ດີກິນຫວານ ແລະ ລອດເພກັນຄະ.